ພໍ່ໃຫຍ່ ມື້ນີ້ເຈົ້າຢ່າໄປໃສເດີ ເດັກນ້ອຍມັນຊິລົງມາຈາກກຸງເທບ ເຂົາຊິມາໄຫວ້ວັນແມ່ ເຂົາຊິມາໄຫວ້ຂ້ອຍເດ້ມື້ນີ້. ເອົາ ບໍ່ໄປຈັ່ງໃດ ຂ້ອຍນັດກັບອ້າຍກັບເອື້ອຍຂ້ອຍ ພີ່ນ້ອງຂ້ອຍໄວ້ແລ້ວແໝ ວ່າໄປໄຫວ້ແມ່ຂ້ອຍຄືກັນເດ້ມື້ນີ້ນະ ເພິ່ນນັດກັນເດ້. ໂອ້ ສຳພໍຂ້ອຍເຫັນເມຍເກົ່າເຈົ້າກໍຊິໄປແລ້ວເນາະ ເບິ່ງຊົງເນາະ ຂ້ອຍເຫັນມັນມາແຕ່ກຸງເທບເນາະ. ໂອ້ຍ ເຂົາກໍເຄີຍເປັນແມ່ຍ່າເກົ່າກັນມາກ່ອນ ມັນກໍຊິໄປຢູ່ລະມັ້ງ. ກະຊັ້ນເອົາຈັ່ງຊີ້ຊະພໍ່ໃຫຍ່ ເຈົ້າບໍ່ຕ້ອງໄປດອກ. ຮະ ບໍ່ໄປບໍ່ໄດ້. ເອົາ ລູກເຕົ້າເຮົາກໍມາແໝ. ມາ ເຈົ້າກໍຢູ່ຕົວະ ເຈົ້າກໍຢູ່ ເຈົ້າເປັນແມ່ແໝ ຂ້ອຍເປັນພໍ່ຊິໄປກ່ຽວຫຍັງ ເຈົ້າເປັນແມ່ມາ ເຂົາມາໄຫວ້ແມ່ ເຈົ້າກໍຢູ່ຕົວະເນາະ. ເຈົ້າກໍຊິບໍ່ໃຫ້ຂ້ອຍໄປໄຫວ້ແມ່ເຈົ້າຫວາ ເຈົ້າກໍຊິເອົາເມຍເກົ່ານັ້ນມາໄຫວ້ນະ ບໍ່ໃຫ້ຂ້ອຍໄປບໍ? ເອົ້າ ເຈົ້າຊິໄປຈັ່ງໃດເນາະ ເຈົ້າກໍຕ້ອງຢູ່ເປັນຫຼັກໃຫ້ລູກຕົວະເນາະ ເຈົ້າກໍເລີຍເນາະ ເຈົ້າບໍ່ເຂົ້າໃຈເນາະ. ໂອ້ຍ ຂ້ອຍກໍບໍ່ຍອມລະແບບນີ້ເນາະ ເອົາຈັ່ງຊີ້ຊະ ຂ້ອຍຄິດໄດ້ແລ້ວພໍ່ໃຫຍ່. ຫຍັງ? ຂ້ອຍຊິໂທບອກລູກເລີຍວ່າບໍ່ຕ້ອງມາມື້ນີ້ ຂ້ອຍເປັນໄຂ້. ໂອ້ ໃຫ້ເຂົາມາມື້ອື່ນ. ໂອ້ ຂ້ອຍຊິໄປໄຫວ້ແມ່ເຈົ້າພ້ອມເຈົ້າ. ຫົວໝອງເນາະເຈົ້າເນາະ. ໂອ້ຍ ເນາະ ເອົາແບບນີ້ເນາະພໍ່ໃຫຍ່ເນາະ. ເຈົ້າຊິໄປນຳຂ້ອຍ? ເອີ ຂ້ອຍຊິໄປນຳເຈົ້າ ຂ້ອຍຊິໄປໄຫວ້ແມ່ເຈົ້າ ວັນແມ່ພ້ອມກັນ ດຽວຂ້ອຍຊິໂທບອກລູກກ່ອນວ່າແມ່ເປັນໄຂ້ ມື້ອື່ນສູ່ຄ່ອຍມາ ໂອເຄເນາະ.